कहीं फॉलो करनी से भी आम डायरेक्टर जनरल एविएशन जोटा कि सिविल एविएशन मिनिस्टर अंडर रे जोटा कि बीजेपी सरकार से इंटरेस्ट न देले नहीं मानिया नाराज कहीं आंकर प्रॉफिट से प्रॉफिट छड़ा किसी ना इंडिगो इज ऑल अबाउट मनी एनी टाइम कैश टाइम 70% बंद हो गले कौन हम देश ही थप हो ना जोटा कि है कि नहीं तो गोटे प्लेयर के गोटे डेमोक्रेटिक कंट्री एत पावरफुल बनइबन सी तुमको कंट्रोल कर हैंड्स इन ग्लव्स अच्छा गोटे ग्लव भितर दी जनकर हाथ अच्छे सिविल एविएशन मिनिस्ट्री आउ इंडिगो दी जन जाक इक्वाली कल्प्रिट स्ट्रेस लेवल रो पैसा दे पारे कि आपड़ दे पारे से व्यक्तिर चाकरी जार पड़े पहुँच पार न आप दे पारे कि तार रिसेप्शन जार बाहर हो पारानी आपड़ दे फेरई पारे हेल्थ जे चलीगले जे मेडिकल माने ट्रावेल करें आपड़ दे पारे जो मैंने टाइम कॉलेज की यूनिवर्सिटी जॉइन कर पारे दीर्घ 4 दिन धरी हेब इंडिगो जो विमान सेवा ताहा बाधाप्राप्त होइछि सारा भारत रे यार जो अप्रीतिकर परिस्थिति आपण देखिपे विभिन्न एयरपोर्ट रे एने विभिन्न हल्लाबोल एवं हंगामा मध्य देखुए तेबे इंडिगोर कर्तृपक्ष एपर्यंत स्पष्टीकरण दे पारु नथिया बेले काहेकि बारंबार याकु नै से माने इंडिगो जो सेवा रही बाधाप्राप्त कर जो फ्लाइट रही कैंसिल कर यात्री माने हंतसंत होती आपड़ जानते स्वास्थ्य हो शिक्षापी अनेक यात्री माने राज्य बाहर को देश बाहर को यातायात भरोसा करते संपूर्ण रूपे निराश होती तेज संपर्क में अधिक आलोचना करवा जाना आम सहित अच्छा कैप्टेन मनमोहन राउत राय आपड़ जानते बहुत एक्सपीरियंस रही से विषय आलोचना करवा सर स्वागत करुँ ये जो समस्या सृष्टि होती कौटी त्रुटि रहीगला बोले आप भावुं कारण आपड़ बेस अभिज्ञ पुणी जानी देखो प्रथमे तो मुझे चैनल को धन्यवाद देवी आ मोर या आशा करुच्ची मु जहाँ कहूँ गोटे पॉलिटिकल व्यक्ति हिसाब रे न कही न शुणी तो गोटे टेक्निकल एस्पेक्ट रू गोटे टेक्निकल एक्सपर्ट जी जी ए इंडस्ट्री रे पाखापाखि 22 वर्ष देती जीवन से व्यक्ति कहूँ बोली मु माने से भली नियाजो से सीरियसनेस रे नियाजो आपना को राजनीति ढंग न देखु मु जहाँ कहि अप्रिय सत्यटा कहि कैप्टेन एंड अप्रिय सिचुएशनल सत्यटा कहि सिविल एविएशन मिनिस्टर सरकार ए सरकार बहुत बड़ अंग सिविल एविएशन डिपार्टमेंट यही अध्याय जदि बीजेपी छड़ा आउ को सरकार रही था अपन जानते मीडिया गोदी मीडिया टू धरी किसी अंधभक्त नु धरी केमी रिएक्शन होता सारा दुनिया फेलियर होगा देश फेलियर होगा देश बर्बाद होगा एपर्यंत से भाई किसी ना एपर्यंत किए गोटे कहूँ भी सिविल एविएशन मिनिस्टर को रेजिग्नेशन दवा कहीं कहीं कहूँ आमर जो पायलट कर रेस्ट पीरियड जो कह जाए जो रेस्ट देले ही फटीग नथिबो माने हालिया ही न जाइथिबे स्ट्रेस लेवल सब गोटे रिसर्च हुए एविएशन रिलेटेड को भी एक्सपर्ट से पायलट हूँ कैबिन क्रू हूँ इंजीनियर हूँ समस्ते बहुत एक्सपर्ट जॉब से गोटे विथ एक्यूरेसी एंड कंप्लीट कंसंट्रेशन रे काम करा जाए कहीं गोटे गोटे भूल रे जीवन चल जीव तो से लगी बहुत रिसर्च बारंबार प्रैक्टिस बारंबार परिश्रम सब कर चल था तो मुझे कहूँ रेस्ट पीरियड इंडिया रे जहाँ थिला 2024 आगुरी किंबा एबे भी आजिका डेट रो जो प्रेशर जो खाली पैसा पैसेंजर फ्लाइट नंबर ऑफ फ्लाइट्स केते इंडिगो बढ़ाई दिए तुमको खाली रेवेन्यू अर्न करियार अछि ह्यूमन फैक्टर से देखते कहीं प्रॉफिट लॉस कंपनी से लीस्ट इंटरेस्टेड ह्यूमन फैक्टर रे कौन अच्छे माने कट शॉट करियर माने नंबर वन तुम केते थर फाइन भी पड़थियो डीजीसी तरफ फरक पड़ेनी कहीं रेवेन्यू जी आसुची ये फाइन गुड़ार किसी मूल्य नहीं और डेफिनेटली जो गोटे कंपनी 60 ରୁ 70% इंडियन स्काइज आकाश को ओन कर नब तो गोटे कंपनी वन सिंगल कंपनी 70% कंट्रोल कर माने मोनोपोली ये मोनोपोली चाहूने आम आम जीवन में चाहूचे कि आम चाहूचे कि अदानी अंबानी सब तो नहीं जातु जो मोनोपोली आड़ी जाऊँगी देशटा गोटे दल 80% 90% सीट्स नहीं जो तो मोनोपोली टोटली ये लोग ये कंपनी भी सेमती मोनोपोली तो जिते बड़े इंटरनेशनल स्टैंडर्ड रेस्ट पीरियड
डिमांड कले आम इंडियन पायलट्स कहले इंटरनेशनल स्टैंडर्ड एटा पूरा रिसर्च है सबू देश को नहीं रिसर्च है साइंटिस्ट मैंने इन्वॉल्व होती ସବୁ ପ୍ରକାର ଇକ୍ୟୁପମେଣ୍ଟ ହେଇଛି ଡେଟା ହେଇଛି ପ୍ରୋ ଡେଟା ପାସ୍ ଡେଟା ସବୁ ଜିନିଷକୁ ନେଇକି ତ ଆମେ କାହିଁ ଫଲୋ କରୁନି ସେତେବେଳେ ବି ଆମ ଡାଇରେକ୍ଟର ଜେନେରାଲ ସିଭିଏସନ୍ ଯେଉଁଟାକି ସିଭିଲ ଏଭିଏସନ୍ ମିନିଷ୍ଟର ଅଣ୍ଡରରେ ଯେଉଁଟାକି ବିଜେପି ସରକାରର ସେ ଇଣ୍ଟରେଷ୍ଟ ଦେଲେ ନାହିଁ କାହିଁ କାହା ପ୍ରେସର ଦେଲେନି କାହିଁକି ଦେଲେନି ଯଦି ଦେବେ ତାହେଲେ ପ୍ରାଇଭେଟ ଯେଉଁ ଏୟାରଲାଇନ୍ସ ମାନେ ଅଛନ୍ତି ତାଙ୍କୁ ଅଧିକା ପାଇଲଟ୍ସ ରଖିବାକୁ ପଡ଼ିବ ଅଧିକା ଷ୍ଟାଫ୍ ରଖିବାକୁ ଖର୍ଚ୍ଚ ହେବ ତ ଏଇଟା ସ୍ୱାର୍ଥର କଥା ଏଇଟା ନେକ୍ସେସ୍ ଗୋଟେ ପ୍ରାଇଭେଟ କମ୍ପାନୀ ଚାହିଁବ କମ୍ ପଇସାରେ ସବୁଠୁ ଅଧିକା ଲାଭ କରିବାକୁ କିନ୍ତୁ ଆମର ଗଭର୍ଣ୍ଣମେଣ୍ଟର ସରକାର କାମ କ'ଣ ନିୟମ ପାଳନ କରିବ କେମିତି ଏମ୍ପ୍ଲୟୀ ମାନଙ୍କ କଥା ବୁଝିବ ନା କି ପ୍ରଫିଟ୍ ଦେଖିବ କିନ୍ତୁ ଏମାନେ ଲାଗୁ କରିବାକୁ ଦେଲେନି ଇଣ୍ଟରନ୍ୟାସନାଲ ଷ୍ଟାଣ୍ଡାର୍ଡଟାକୁ ବାଧ୍ୟ ହୋଇକି ପାଇଲଟ ୟୁନିୟନ୍ସ ମାନେ କୋର୍ଟକୁ ଗଲେ ଯେ ଆମେ ଏ ପରିସ୍ଥିତିରେ କାମ କେମିତି କରିବୁ ଯାହା ବି ଅଛି ସେତେବେଳେ ବି ଯାହା ଥିଲା ଏଇନେ ସେଇଆ ହେଇଗଲା ପୁଣି ଏ ପରିସ୍ଥିତିରେ ଇଣ୍ଟରନ୍ୟାସନାଲ ଲେଭେଲରେ ଏଇଆ କହୁଛି ସମସ୍ତେ ଆମେ ମଣିଷ ସମସ୍ତେ ପାଇଲଟ ସେଇ ମେସିନ୍ ଉଡ଼ଉଛେ ସେଇ ସ୍ତର ଦେଇକି ଯାଉଛେ ରାତି ଅନିଦ୍ରା ଯାହା ବି ସେଇଭଳି ଏୟାରପୋର୍ଟ ଇଏ ଯେଉଁଟା ଦରକାର ଆପଣଙ୍କ ଜବ୍ରେ ଆପଣଙ୍କୁ ଦରକାର ହେଉଛି ଡକ୍ଟର ଜବ୍ରେ ଡକ୍ଟର ଦରକାର ହେଉଛି ସାଇଣ୍ଟିଷ୍ଟ ତାଙ୍କର ନେଉଛନ୍ତି ସିଏ ତାଙ୍କର ନର୍ମାଲ ଲାଇଫ୍ ବଞ୍ଚୁଛନ୍ତି ରାତିରେ ଶୋଉଛନ୍ତି ରିସର୍ଚ୍ଚ ହେଉଛି ତାଙ୍କର ଗୋଟେ ଷ୍ଟେଟ୍ ସେଟ୍ ପାରିଫୋନିଆ ଅଛି ପାରାମିଟର ଅଛି ଫ୍ୟାମିଲି ଟାଇମ୍ ଅଛି ସବୁ ଜିନିଷକୁ ନେଇକି ଗୋଟେ ରିସର୍ଚ୍ଚ କରାଯାଏ ତ ଇଏ ମାନିବାକୁ ନାରାଜ କାହିଁକି ଆଙ୍କର ପ୍ରଫିଟ୍ ସେଥିରେ ଆଉ କିଛି ପ୍ରଫିଟ୍ ଛଡ଼ା ଆଉ କିଛି ନାହିଁ ଇଣ୍ଡିଗୋ ଇଜ୍ ଅଲ୍ ଆବାଉଟ୍ ମନି ଏନି ଟାଇମ୍ କ୍ୟାଶ୍ ଟାଇମ୍ ସେ ଯେଉଁ ଏନି ଟାଇମ୍ ଅନ୍ ଟାଇମ୍ କୁହନ୍ତିନି ସେ ଏନି ଟାଇମ୍ କ୍ୟାଶ୍ ଟାଇମ୍ ଖାଲି କ୍ୟାଶ୍ ତ କେଉଁଠୁ କେମିତି ଉଠିବ ଆଉ ତ ଏମାନେ ସବୁ ପ୍ରକାର ପ୍ରେସର ପକେଇକି ଏସବୁ ଯେଉଁଟାକି ପ୍ରକୃତରେ ସେଫ୍ଟିକୁ ଏନହାନ୍ସ କରିବ ତାକୁ ଚେଷ୍ଟା କରନ୍ତି ଦବେଇ ଦେବାକୁ ଆଉ ତାଙ୍କୁ ସହଯୋଗ କିଏ କରେ ଡିପାର୍ଟମେଣ୍ଟ ତ ସରକାର ଅଣ୍ଡରରେ ନା ସରକାର କ'ଣ ମାନିବ କି ମୋ ଦୋଷ ଏ ମୋଦି ସରକାର ଇଏ ତ ଭଗବାନ ଇଏ କୁଆଡ଼େ ମାନିବେ ତ କୋର୍ଟ ଯେତେବେଳେ ମନିଟର କଲା କୋର୍ଟ କହିଲେ ଯେ ନାଇଁ ଆପଣଙ୍କୁ ଷ୍ଟାଣ୍ଡାର୍ଡ ମେଣ୍ଟେନ୍ କରିବାକୁ ପଡ଼ିବ ଏଥିରେ ଜୀବନ ଜୀବିକା ସବୁ ଇନଭଲ୍ଭ ରହୁଛି ଏସବୁ ହେଇପାରିବନି ସର୍ଟକଟ୍ ନେଇପାରିବେନି ଆପଣ କୋର୍ଟ ମନିଟର୍ଡ ହେବାରେ ଗୋଟେ ରେଗୁଲେସନ୍ ଆସିଲା 2014 ଜୁନ୍ରେ ଯେ ଆପଣଙ୍କୁ ଇଣ୍ଟରନ୍ୟାସନାଲ ଷ୍ଟାଣ୍ଡାର୍ଡ ମେଣ୍ଟେନ୍ କରିବାକୁ ପଡ଼ିବ ଯାହା ପାଇଲଟଙ୍କ ହିତରେ ଅଛି କି ଷ୍ଟାଫ୍ ମାନଙ୍କ ହିତରେ ଅଛି ସେତେବେଳେ ବି ଇଣ୍ଡିଗୋ ପ୍ରେସରରେ ପକେଇ ଗଲେ ଯେ ଆମେ ଇମିଡ଼ିଏଟଲି ଇମ୍ପ୍ଲିମେଣ୍ଟ କରିପାରିବୁ ଆମକୁ ବର୍ଷେ ଉପରକୁ ଟାଇମ୍ ଦରକାର 2025 ନଭେମ୍ବର ଯାଏଁ ଟାଇମ୍ ନେଇଗଲେ ତ ଏଫେକ୍ଟିଭ ଡେଟ୍ जो फ्लाइट ड्यूटी टाइम लिमिट क्रू मानकर कैबिन क्रू इंजीनियर समस्तଙ୍କର ସେଇଟାକୁ ଏକ୍ସଟେଣ୍ଡ କରାଗଲା ଯେ ହଉ ଠିକ୍ ଅଛି ତୁମେ ବର୍ଷେ ନିଅ ପ୍ରିପେୟାର କରିବାକୁ ନଭେମ୍ବର ଏତିକି ସୁଦ୍ଧା ଏଫେକ୍ଟିଭ ହେଇଯିବ କୋର୍ଟ ବି କହିଦେଲା ହଁ ତାହେଲେ ଠିକ୍ ଅଛି ଯଦି ଏତେ କଥା କହୁଛନ୍ତି କାହିଁକିନା ମୋନୋପ୍ଲି ହେଇଯାଇଛି ନା ସିଏ କହିଲେ ଯଦି କରିବନି ଆମେ କୋଲାପ୍ସ କରିଯିବୁ ଆମେ ଅପରେସନ୍ ବନ୍ଦ କରିଦେବୁ ଅପରେସନ୍ 70% ବନ୍ଦ ହେଇଗଲେ କ'ଣ ହେବ ଦେଶ ହିଁ ଥପ ହେଇଯିବ ନା ଯେଉଁଟାକି ଏନେ ହେଲା କି ନାହିଁ तो गोटे प्लेयर को केबे भी गोटे डेमोक्रेटिक कंट्री एते पावरफुल बनैबन जे से तुमको कंट्रोल करिवो से पॉलिटिकल एरेना रे हो कि प्राइवेट एरेना रे तो आसीगला समय तो से जो वर्षे जाक प्रिपेयर करूची ना नहीं इंडिगो किए देखी था पुणी डायरेक्टर जनरल सिविल एविएशन तांकर फ्लाइट क्वालिटी इंस्पेक्टर्स अछंती से इंस्पेक्टर माने सब एयरलाइन रे अपॉइंटेड अछंती से मानकर काम होची वर्षे जाक एमाने रिक्रुटमेंट कले पायलट्स माने ट्रेनिंग देले शेड्यूल को चेंज कले सेफ्टी को एनहांस कले एडा सब देखियो कि से फ्लाइट क्वालिटी इंस्पेक्टर गुड़ा से डायरेक्ट डीजीसी हो मिनिस्ट्री तमें डायरेक्ट मिनिस्ट्री इनवॉल्व मिनिस्ट्री कर्तव्य थिला 1.5 वर्ष कि 1.5 वर्ष जो टाइम देलु से प्रिपेयर कर ना तमें आपण भी देखी ना मिनिस्ट्री भी तार आराम से बस जो समय आसीगला जेहेतु एटा कोर्ट मॉनिटर थिला एटा इफेक्टिव है यदि कोर्ट इनवॉल्व ही न था 100% ये मिनिस्ट्री से मिसिकी गोटे स्कैम करते ए वर्ष यहीटा को पुणी आउट एक्सटेंशन नहीं जाते एटा एक्सटेंशन नहीं जाते रफा दफा करें कहीं धरा पड़ जाए इंटरनेशनल कोर्ट रे एटा कौन करते आउ वर्ष गड़े देते कि आउ 2 वर्ष गड़े लाभ तो प्रॉफिट हो जेहेतु कोर्ट देखुला यहाँ को जुडिशियरी ये आउ घुंचे पारे तो एथरे हैंड्स इन ग्लव्स अच्छा गोटे ग्लव भितर 2 जन हाथ अच्छे सिविल एविएशन मिनिस्ट्री आउ इंडिगो 2 जन जाक इक्वाली कल्प्रिट्स मन रखता ये खसीजे कहीं मोदी सरकार तो भगवान ना तांको सरकार जो मन जी भी था भगवान अंधभक्त त्रुटि कर भाई सॉरी
ରାମ ରାଜ୍ୟ କହିବେ କିନ୍ତୁ ରାବଣ ରାଜ୍ୟ ଚାଲିବ ନା ରାମ ହବ କିନ୍ତୁ କାମ ପରିସ୍ଥିତି ଅଛି ସେଥିପାଇଁ ଦାୟୀ ଗାନ୍ଧୀକି ଶୋଧିଲେ ବି ସେ ରାମ ରାଜ୍ୟ, ବିଜୁ ପଟ୍ଟନାୟକଙ୍କୁ ଅପମାନ କଲେ ବି ରାମ ରାଜ୍ୟ ହେଲା। ତ ତାଙ୍କୁ ଆପଣ କହିବେ ଭାଇ ଭଗବାନ ସେମାନେ। ତ ଏଇନେ ଆସିଲା କାହା ଉପରେ କଥା, ଇଣ୍ଡିଗୋ। ଇଣ୍ଡିଗୋ ତୁମେ ପ୍ରାଇଭେଟ ଏଣ୍ଟିଟି, ଏଇଠୁ ହଜାର ହଜାର କୋଟି ଟଙ୍କା ଇନକମ୍ କରିଛ, ତମେ ନିୟମ ମାନିବା ପାଇଁ କି ପ୍ରତିଶ୍ରୁତି ଦେଲ ଯେ ବର୍ଷ ଭିତରେ ରେଡ଼ି ହେଇଯିବ, କାହିଁ ରେଡ଼ି ହେଲନି? ଯଦି ରେଡ଼ି ହେଲନି ତାହେଲେ ଫ୍ଲାଇଟ୍କୁ କମେଇବାର ଥିଲା, ଯେତିକି ପାଇଲଟ ଅଛନ୍ତି ସେତିକି ଭିତରେ ଫ୍ଲାଇଟ୍ କରିବାର ଥିଲା, ତମେ ଫ୍ଲାଇଟ୍ ସେତେ କାହିଁ ରଖିଲ? ଆଉ ଯଦି ରଖିଲ ତମର ଯଦି କ୍ରିମିନାଲ ମାଇଣ୍ଡେड ଠକାମି ବୁଦ୍ଧି ମନୋବୃତ୍ତି ନଥିଲା, ଟିକେଟ୍ କାହିଁ ବିକିଲ? ତମେ ତ ଜାଣିଛ ଆପରେ ମୁଁ ଏତେ ଫ୍ଲାଇଟ୍ସ କରିପାରିବିନି, ଟିକେଟ୍ସ ବିକିକି ପଇସା ଉଠେଇଲ ଲୋକଙ୍କର। ଇଜଣ୍ଟ ଇଟ୍ ଏ କ୍ରାଇମ୍? କାହାକୁ ଠକାମିରେ ପଇସା ନେବ? ତମେ ଜାଣିଛ ଯେ ଫ୍ୟୁଚରରେ ମୁଁ ଫ୍ଲାଇଟ୍ଟାକୁ ଅପରେଟ୍ କରିପାରିବିନି, ଫିର୍ ବି ଟିକେଟ୍ ସେଲ୍ କରିଦେଇଛ। ତ ଇଟ୍ସ ଏନ୍ ଗ୍ରେଟ୍ ହିନିୟସ୍ କ୍ରାଇମ୍, ଅଫେନ୍ସ। ଲୋକଙ୍କର ଷ୍ଟ୍ରେସ୍ ଲେଭେଲର ପଇସା ଦେଇପାରିବେ କି ଆପଣ? ଆପଣ ଦେଇପାରିବେ ସେ ବ୍ୟକ୍ତିର ଚାକିରି ଯାହାର ପଳେଇଥିବ, ପହଞ୍ଚି ପାରୁନଥିବ? ଆଉ ଦେଇପାରିବେ କି ତାର ରିସେପସନ୍ ଯାହାର ବାହାଘର ହେଇପାରିଲାନି, ଜଣେ ଭିଡ଼ିଓ କ୍ୟାମେରାରେ ବସିଲେ ଆପଣ ଦେଇ ଫେରେଇ ପାରିବେ? ତାଙ୍କର ହେଲ୍ଥ ଯିଏ ଚାଲିଗଲେ, ଯିଏ ମେଡ଼ିକାଲ ମାନେ ଟ୍ରାଭେଲ୍ କରିପାରିଲେନି, ଆପଣ ଦେଇପାରିବେ? ଯେଉଁମାନେ ଟାଇମ୍ରେ କଲେଜ କି ୟୁନିଭର୍ସିଟି ଜଏନ୍ କରିପାରିଲେନି, ଯାହାର ଡେଡଲାଇନ୍ସ ଥିବ, ଏକ୍ଜାମ ମାନେ ତାଙ୍କ ଚାକିରି ଫେରେଇ ପାରିବେ କି? ଏଇଟାକୁ କ୍ୱାଣ୍ଟିଫାଇ କରିହେବ କି ପଇସାରେ? ଆପଣ ଟିକେଟ୍ର କମ୍ପନସେସନ୍ ଦେଇଦେବେ, ହୋଟେଲ ରୁମ୍ ଗୋଟେ ଦେଇଦେବେ, ତାକୁ କ୍ୱାଣ୍ଟିଫାଏ ହେଇପାରିବ କି ଯେ ଏମାଉଣ୍ଟ ଅଫ୍ ଲସ୍, ଏ ଦେଶ ଯେତିକି ଲସ୍ ଦେଇକି ଗଲା ଏ ମିସ୍ହ୍ୟାପ୍ ପାଇଁକି? ଦାୟୀ କିଏ? ଦୁଇଟା ୟୁନିଟ୍। ସିଭିଲ୍ ଏଭିଏସନ୍ ମିନିଷ୍ଟର ତେଳୁ ରେଜିଗ୍ନେସନ୍ ଦେଇଦେବା କଥା, ଏତେ ବଡ଼ ହ୍ୟୁମାନ୍ ଏରର ହେଇଛି କହିବାର ନାହିଁ। ଆଉ କେଉଁ ବି ସରକାର ହେଲେ ଏତେବେଳକୁ ଦେଇସାରନ୍ତାଣି ହେଲା। ସେକେଣ୍ଡ ହେଉଛି ଇଣ୍ଡିଗୋ। ଇଣ୍ଡିଗୋ କ'ଣ ପନିସମେଣ୍ଟ ମିଳିବ ଆଗକୁ ଆପଣମାନେ ଦେଖିବେ, କିଛି ହେବନି, ସେଇ ସାର୍ଟ ଗାଣ୍ଟ ହେଇଯିବ। ବଡ଼ ବଡ଼ କଥା କହିବେ, ଅଳ୍ପ ବହୁତ କମ୍ପନସେସନ୍ ଦେବେ, ସେ ତାଙ୍କ ବାଟରେ କଟିଯିବେ। କିନ୍ତୁ ସବୁ ଲସ୍ କାହାର ହେଲା? ଆମର ତମର। ଆକାଉଣ୍ଟେବଲ୍ ବ୍ୟକ୍ତି ସେଇଠି ବସିବା କଥା, ଯେଉଁମାନଙ୍କୁ କିଛି ବୁଦ୍ଧି ଅଛି, କିଛି ଅନୁଭୂତି ଅଛି, କିଛି ଦୟା ଭିତରେ ଥାଇପାରେ। ଯେଉଁ ବ୍ୟକ୍ତିମାନେ ସ୍ୱାଧୀନତା ସଂଗ୍ରାମୀକୁ ଅପମାନ କରୁଛନ୍ତି, ସେ କ'ଣ କାହାର ମାନେ ଦୁଃଖ ବୁଝିବେ ଭାଇ? ସେ କେବେ ବୁଝିଛନ୍ତି? ନା ଶିକ୍ଷା ଅଛି, ନା ଜଣା ଅଛି, ନା କିଛି କିଛି ମାନେ ଏଲିଜିବିଲିଟି ଅଛି? ତ ବହୁତ କ୍ଷତି। ଆଉ ଏଇଟା କମ୍ପ୍ଲିଟଲି ଆଭଏଡେବଲ୍ ଥିଲା, ବଢ଼ିଆ ଆଭଏଡ଼ କରି ହେଇଥାନ୍ତା। ମ୍ୟାନେଜମେଣ୍ଟ ପ୍ଲାନିଂ ପୁରା ଜିରୋ, ମାନେ ବିନ୍ଦାସ ବସିଛନ୍ତି। ମୁଁ ରିଲେଟ୍ କରିଦେଉଛି କେଉଁଥିପାଇଁ କହିପାରିବି? ଯେତେବେଳେ 10,000 ଟଙ୍କା ଦେଇପାରିବେ ଆପଣ, ଭୋଟ୍ ନେଇପାରିବେ ପୁରା ବିହାରର, ଯେତେବେଳେ କହିବେ ଯେ 2 ଲକ୍ଷ ଟଙ୍କା ଦେବି ଆଉ 10,000 ଟଙ୍କା ଏଇନେ ଦେଉଛି, ଆଉ ଆପଣ 90% ଭୋଟ୍ ନେଇକି ପଳେଇବେ ନା, ତ ସେତେବେଳେ ଲେଥାର୍ଜି ଆସିବ, କହିବ ଆମେ ତ ଏଇ ଫର୍ମୁଲାରେ ଇଣ୍ଡିଆ ଜିତିଯିବୁ, କାମ କରିବା କ'ଣ ଦରକାର? ତ ଗୋଟେ ରେସ୍ପନ୍ସିବଲ୍ ମିନିଷ୍ଟର ରେସ୍ପନ୍ସିବିଲିଟି ଉଠାଉଛନ୍ତି, ସେ ମିନିଷ୍ଟର ସେ କହୁଛନ୍ତି ଇଣ୍ଡିଗୋର ଭୁଲ, ୱି ୱିଲ୍। ଆଉ ଆଜି ସକାଳେ ସେଣ୍ଟ୍ରାଲ ଗଭର୍ଣ୍ଣମେଣ୍ଟ ଯେଉଁ ନୂଆ ଇଣ୍ଟରନ୍ୟାସନାଲ ସେଫ୍ଟି ପଲିସି ହିସାବରେ ଯେଉଁ ରେସ୍ ପିରିୟଡ଼ ଦେବା କଥା ତାକୁ କ୍ୟାନସଲ୍ କରିଦେଲେ, ସସ୍ପେଣ୍ଡ କରିଦେଲେ, କ୍ୟାନସଲ୍ ନାହିଁ। ତାମାନେ ଆମେ ପୁଣି ଫେରିଗଲେ ପୁରୁଣା ସିଷ୍ଟମକୁ, ଯେଉଁଥିରେ କି ପାଇଲଟ୍ସ ମାନଙ୍କୁ ଓଭରୱାର୍କ କରିବାକୁ ପଡ଼ିବ, ଷ୍ଟ୍ରେସ୍ ଲେଭେଲ୍ ବଢ଼ିବ, ହାରାସମେଣ୍ଟ ରହିବ। ଆଉ ଏଇ ଯେଉଁ ମୋନୋପୋଲି ଯେଉଁଟା ଇଣ୍ଡିଗୋ ଚାହୁଁଥିଲା ଯେ ଆପଣ ଯେଉଁ ନୂଆ ରୁଲ୍ଟା ଲାଗୁ କରିବେ ବୋଲି ବାହାରିଛନ୍ତି, ସେଇଟା ଆମେ ଜବରଦସ୍ତ କରେଇଦେବୁନି ଏଇଭଳି ଦେଶକୁ ହଇରାଣ କରିକି। ତ ଏନ୍ଜୟ କର ମୋନୋପୋଲି। ଯେତେବେଳେ ଆପଣ ସବୁ ଜିନିଷ ଗୋଟିଏ ବ୍ୟକ୍ତିକୁ ହ୍ୟାଣ୍ଡ ଓଭର କରିଦେବେ, ଆପଣ ଗିରଫତାର ହେଇଯାଇଛନ୍ତି, ୟୁ ଆର୍ ଆରେଷ୍ଟେଡ୍ ବାଇ ଦେମ୍। ସେ ଯେମିତି ନଚେବେ ଆମେ ସେମିତି ନାଚିବୁ। ଏଇସବୁ ଭୁଲ ପାଇଁ ସେମାନେ ମୁହଁ ଖୋଲୁନାହାନ୍ତି କି ଇଣ୍ଡିଗୋ କର୍ତ୍ତୃପକ୍ଷ ହଉ, ମିନିଷ୍ଟ୍ରି ହଉ? ଆରେ ଯିଏ ମିଶିକି ଅଛନ୍ତି ଏ ସ୍କାମ୍ରେ ସିଏ କାହିଁ ଖୋଲିବେ? ସିଏ ଆ ନା ତା ନା ପେଲିକି ଆଉ 5 ଦିନ ପରେ ଆପଣ ହେଡ଼ଲାଇନ୍ସରୁ ଏଇଠୁ ହଟିଯାଇଥିବ। ଛୋଟ ମୋଟ ଏନକ୍ୱାରି ବୋର୍ଡ଼ ବସେଇଦେବେ, କାହିଁକିନା ସେଇମାନେ ତ ମିଶିକି ସ୍କାମ୍ କରିଛନ୍ତି। ତାଙ୍କରି ଯେତେବେଳେ ସେ ନିଜକୁ ନିଜ କ'ଣ ଏନକ୍ୱାରି କରିବେ ନା କ'ଣ? ଆଉ ଏନକ୍ୱାରି କଲେ ହେବ ବି କ'ଣ? କିଛି କିଛି 100 କୋଟି କି 50 କୋଟି 100 କୋଟି ଫାଇନ୍ ପକାଇଦେବେ। ସେ ଫାଇନ୍ରୁ ସେ ଆପଣ ସାରା ଦେଶକୁ ସେ ଫାଇନ୍ ଭରିପାରିବେ କି? 5,000 ଟଙ୍କା 6,000 ଟଙ୍କା ଟିକେଟକୁ 90,000 ବିକିଛନ୍ତି କାଲି। ଆଉ କେଉଁ ଜଣେ କାଲି କହୁଥିଲେ ଯେ ଯେଉଁଠିକି 24,000 ନା 40,000 ଟଙ୍କା ଖର୍ଚ୍ଚ ହବ ସେ 4.5 ଲକ୍ଷ ଦେଇକି ଆସିଲେ। 4.5 ଲକ୍ଷ ଏଇଟା କିଏ ଅଫିସିଆଲି ଆପଣ ଏଗୁଡ଼ାକୁ ରିପେ କରିପାରିବେନି। ତ ଗୋଟେ ଫାର୍ସ ଏନକ୍ୱାରିଟେ ହେବ। ଆମେ ପୁଣି वापस ପୁରୁଣା ସିଷ୍ଟମକୁ ଫେରି ଯାଉଛେ। ପାଇଲଟ୍ସ ମାନେ ରାଜି ବି ହେଇଛନ୍ତି, ଦେଶ ଅସୁବିଧାରେ ଅଛି, ଦେଶବାସୀ ଅସୁବିଧାରେ ଅଛନ୍ତି, ତ ସିଏ ବି ରାଜି ଅଛନ୍ତି ଯେ ଏକ୍ସଟ୍ରା କାମ କରିବେ ଆଉ ସେଇ ପୁରୁଣା ନିୟମରେ କରିବେ, ଯେଉଁଥିରେ କି ଷ୍ଟ୍ରେସ୍ ଆଉ ରେଷ୍ଟ ପିରିୟଡ଼ କମ୍ ଥିଲା। ସବୁ ତ୍ୟାଗ କରିବାକୁ ରାଜି ଅଛନ୍ତି।
फाइनाली हईराण गणमाध्यम हेले आ पायलट्स माने किंबा क्रू माने जो स्टाफ माने हेले ଆଚ୍ଛା ଆପଣଙ୍କର ଏତେ खसीगले ଦିନର खसीगले आमर चीफ माने आमर सिविल एविएशन मिनिस्टर आ इंडिगोर एंटायर मैनेजमेंट ଏତେ ଦିନର କ୍ୟାରିୟର ଭିତରେ ଏମିତି କେବେ ସମୟ ଆସିଥିଲା ଦୀର୍ଘ 3-4 ଦିନ ଧରି ହବ ଏମିତି ସେବା ଠପ୍ ହେଇ ରହିଛି? देख मिसमैनेजमेंट हेई नथिला आउ सेतबेले मोर समय जाइके इंडिगोटा एडे बड़ प्लेयर माने 40% होता स्पाइस जेट थिला अलग सब एयरलाइन माने थिले ऑफिशियली एने जोड़िए एयरलाइन रही जाइछन आउ जो एयरलाइन उड़ा छन सिग्निफिकेंस किछि ना एयर इंडिया और इंडिगो इंडिगो एते बड़ हो जाइछि से आजिका डेट रे सबू सपोर्ट सबू प्रकार मोनोपोली ट्विस्टिंग आर्म ट्विस्टिंग टू धरी सेटिंग टू धरी सेटअप टू धरी चाकरी भी किए करिवो कोउठी करि परिबनी माने सबू प्रकार गोटे दादागिरी एविएशन रे करछंदी आ ताकू ताकू ए जाके पहुंचीबार सहयोग सरकार करछि सरकार ही तांको साथे अछि पूरा ये स्कैम ये जो क्राइम ये जो स्थिति देशर जहाँ भी होती तर मिली भगत होती सिविल एविएशन मिनिस्ट्री आ इंडिगो दी जन जाक इक्वली कल्प्रिट्स इक्वली खेल भितर अच्छा जिते से सिविल एविएशन मिनिस्टर ड्रामा करंतु एक्सपर्ट्स क्या भी पचार देवे कहीं आम इंटरनाली इंडस्ट्री को जाचु चिन्हीचु किए चाकरी कर दीपद न कही पारती जेहेतु मु देश सेवा करने सत ही कहबी जदि किए किसी करें करूँ कहीं अदरवाइज आप 90% मत जो बिहार में गोटे दल को दे दौरान विरोधी दल को हाथ बांधिक फोपाड़ी देते आम कहले भी क्या कहबू क्या चिल्लैबू तो कष्ट हो गणमाध्यम को आमको भी कष्ट हो किंतु उपाय किसी ना आमे आमे उपायहीन बहुत हताश रिजल्ट्स गुड़ा आपण मैंने देउछंती जो बेईमान गुड़ा जो मैंने लास्ट मोमेंट को ठकुचंती जो मैंने पैसा माने गवर्नमेंट पैसार दुरुपयोग करिक जीति आसुचंती आपण माने तांको नेकी मुकुट पिंधेकी तांको पछर नाचुचंती तो जो असुविधा होची आपण अपोजिशन आनिक मुह देखेले कौन हम मात्र 10% गोटे माने गोटे गोटे असेंबली रे 10% अपोजिशन 90% गोटे दल से आम क्या कौन कर रिजल्ट आसो सी जी सरकारी दल रे जी अच्छा भी तांकर मुह एते बढ़ीज खातिर ना से जहाँ भी पाप करने जहाँ भी भूल करने फरक कौन पड़े मत तो मिल जाऊँ भाई विच एवर मीन्स वोट चोरी हो कि प्रलोभन देखिकी हो कि इसी को धरिकी हो जहाँ भी हो अल्टीमेटली दे आर विनिंग काम करिया भी कौन दरकार ମୁଁ ଆଉ ଗୋଟେ ପ୍ରଶ୍ନ ପଚାରିବି ଯେ ଯେତେବେଳେ ସରକାର ନାରା ଦଉଥିଲେ ଯେ ପାଦରେ ଚାଲିକି ଯାଉଥିବା ଲୋକଟି ବି ଗରିବ ଶ୍ରେଣୀର ଲୋକଟା ବି ବିମାନରେ ଉଡ଼ିବେ କିନ୍ତୁ ଏବେ ବିମାନ ସେବାର ଯୋଉ ଶୁଳ୍କ ଏତେ ଟଙ୍କା ଅଧିକ ହେଇଛି ଯେ ଏ କେତେ ଶୁଭଙ୍କର ପ୍ରକୃତରେ କ'ଣ ଗୋଟେ ଗରିବ ଲୋକଟେ ଉଡ଼ି ପାରିବ? नहीं सॉरी से देखो भास्पट गप जो व्यक्ति मैंने 3-4 प्रकार कथा कही मु पाठ पढ़ी मु पाठ पढ़ीनी कौटी मु डिग्री करछि कौटी मु हिमालय थी माने डिग्री देखा कहले डिग्री देखो ना कौ कॉलेज कौ बैच रे अच्छी से बैचमेट ना कई बैच भी मिलू ना को को रेलवे रे थाना माने को प्लेटफॉर्म रे चाह बांटू से प्लेटफॉर्म ही नहीं जो जुगरे से कहते चाह बांटुले से टाइम स्टेशन ही बन ना तो किसी बनूनी यार स्टोरी तो ये व्यक्ति मैंने कौन कहते केमिति कहते किसी जना ना कहीं कहते आ लोक कहीं विश्वास कर प्रूफ मागुना आम गोटे भी कथा कहूँ आमको इमिडिएटली प्रूफ मागुं ना आम ना एफआईआर कर दौरान सी व्यक्ति ना कहीं करना मैंने कौन होते सतरे ठाकुर रूप होते ठाकुर आसवे राम अवतार कि कौन होते मुझे कहीपरि मुझे कह जानी मुझे जोटा जानी मुझे कौन कह मैंने होता पारती क्या अंधभक्त कहया कथा तो तो ये व्यक्ति जो कहते आज ट्रेन गोटे 2 टायर एसी कि 3 टायर एसी रेट देखो अफोर्डेबल कि ट्रेन रे केमी ट्रावेल कर समझ देखी खुंदी से बाध्य हो जगह ना बोली पशि जाऊँच स्लीपर कोच रे एसी कोच रे जाकि भितर पशिकी बसुँच से फ्लाइट जाए कौड़े जी फ्लाइट टिकेट आउ अच्छी से डेक्कन एयरलाइंस गोटे आरंभ होता सी प्राइजेस कम करते ये व्यक्ति कही डॉलर को 15 टंका को नहीं आसवे आ एमएलए कही जे 15 गोटे रुपी $15 तार 90 टका तो कौ कथा रही मत कहले से कहते 15 टंका को नहीं आसवे
ଯେମିତି ମୋଦି ପାୱାରକୁ ଆସିବେ ଡଲାର 15 ଟଙ୍କା ଆସିଯିବ। ଆଉ କିଛି ଦିନ ମୋଦି ଯେତେବେଳେ କାମ କରିଯିବେ ଗୋଟେ ରୁପିଟେ $15 ହେଇଯିବ, ମାନେ ଓଲଟା ହେଇଯିବ। $15 ହେଇଯିବ ଗୋଟେ ଟଙ୍କାଟେ, ଟଙ୍କାଟେ $15 ହେଇଯିବ। ମାନେ ସେମିତିଆ ଭାଷଣ ବି ଦେଇଛନ୍ତି। ଯେମିତିକି ବିହାରରେ 10,000 ଟଙ୍କା ମିଳିଲା, ତାପରେ 2 ଲକ୍ଷ ଟଙ୍କା ଯାଇକି ମିଳିବ ବୋଲି 5 ବର୍ଷ ଯାଏ କହିକି ସମସ୍ତ ଭୋଟ ସେ ନେଇଯାଇଛନ୍ତି। ତ ଏଭଳି ବ୍ୟକ୍ତିମାନଙ୍କର କେଉଁ ବି କଥାକୁ ମୁଁ କ'ଣ ରେସ୍ପଣ୍ଡ କରିବି? ଇଟ୍ସ ଏ ପସିବଲ ନୁହଁ, ପ୍ରାକ୍ଟିକାଲ ନୁହଁ। କେମିତି ଲାଗୁଛି ଏ ଯୋଉ ଇଣ୍ଡିଗୋ ସେବା କେବେ ଲୋକମାନଙ୍କୁ ଯାତ୍ରୀମାନଙ୍କୁ ସହାୟକ ହେବ ଦେଖନ୍ତୁ, ଏବେ ଯେହେତୁ କେବେ? ପୁରୁଣା ପଲିସିଟା କ୍ୟାନସେଲ ହେଇଗଲା, ସସ୍ପେଣ୍ଡ ହେଇଗଲା, ଏଇନେ ସବୁ ପାଇଲଟ୍ସ ମାନଙ୍କୁ ସ୍କୁଇଜ୍ କରିବେ ତାରି ଭିତରେ, ତ ଆଉ ଦିନେ 2 ଦିନ ଭିତରେ ସବୁ ନର୍ମାଲାଇଜ ହେଇଯିବ। ନର୍ମାଲ ହେଇଯିବ, ଯାହା ଇଣ୍ଡିଗୋ ଚାହୁଁଥିଲା ସେଇଟା କରିକି ଦେଖେଇଦେଲା। ଆଉ ସେ ଯାହା ଚାହୁଁଥିଲା ସେ କରିକି ଦେଖେଇଦେଲା ଯେ ନାଇଁ, ମୁଁ ଏକ୍ସଟ୍ରା ମୁଁ ପାଇଲଟ୍ସ ରଖିବିନି, ସେ ଅସୁରକ୍ଷିତ ଯଦି ହେଉଛି ହୁଅନ୍ତୁ, କିନ୍ତୁ ଆମେ ସେତିକିରେ ଚଲେଇବୁ, ତାଙ୍କୁ ଷ୍ଟ୍ରେସ୍ରେ ନେଇକି ଯିବୁ, ସେ ରେଷ୍ଟ ପାଉ ନ ପାଉ ଆମର ବେପାର ଚାଲିବା ଦରକାର। ମୁଁ କହିପାରିବିନି ତାଙ୍କ ପାଇଁ କି କ'ଣ, ସରକାର ପାଇଁ କ'ଣ ମୁଁ କହିପାରିବିନି, କାହିଁକିନା ସରକାର ସସ୍ପେଣ୍ଡ କରିସାରିଲାଣି। ନୂଆ ଯେଉଁ ପଲିସିଟା ଥିଲା ସେ ସସ୍ପେଣ୍ଡ ହେଇଗଲା। ଆପଣ ଜାଣିଥିବେ, ଆପଣ ଇଣ୍ଡିଗୋ ଟ୍ରାଭେଲ୍ କଲା ପରେ ଆପଣ ଯଦି ବଞ୍ଚିଲେ ମୋତେ କହିବେ। ଆପଣ ଶୁଣୁଥିଲେ କ୍ୟାପ୍ଟେନ ମନ୍ମଥ ରାଉତରାୟ ଯିଏ ରହିଥିଲେ ଦୀର୍ଘ ଦିନର ଯେଉଁ କ୍ୟାରିୟର ଭିତରେ କିଭଳି ଇଣ୍ଡିଗୋ ସେବା ଥିଲା ଆଉ ବର୍ତ୍ତମାନ ପରିସ୍ଥିତି କେମିତି କିଭଳି ଭାବରେ ବାଧାପ୍ରାପ୍ତ ହୋଇଛି ତାର ପ୍ରକୃତ କାରଣ ତମାମ ଆଲୋଚନା କରୁଥିଲେ। ତେବେ ଇଣ୍ଡିଗୋ ବିମାନ ସେବା କେବେ ଲୋକଙ୍କ ପାଇଁ ପୁଣି ଥରେ ସୁଫଳ ହେଉଛି ଏବଂ କେବେ ସେବା ସଠିକ ଭାବରେ ପ୍ରଦାନ କରୁଛି ତାହା ଦେଖିବାକୁ ବାକି ରହିଲା। ଭୁବନେଶ୍ୱରରୁ ଭିଡ଼ିଓ ଜର୍ଣ୍ଣାଲିଷ୍ଟ ଅଜିତଙ୍କ ସହ ସଂଗ୍ରାମଙ୍କ ରିପୋର୍ଟ, ଚର୍ଚ୍ଚା ନ୍ୟୁଜ୍।